ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଭଗବାନଙ୍କର ଆଶୀର୍ବାଦରୁ ଖରାରୁ ସମସ୍ତେ ବଞ୍ଚିକରି ଭଲରେ ସୁସ୍ଥରେ ଥିବେ। ଆଉ ଭଗବାନ କରୁ ସମସ୍ତେ ଏନ୍ତା ଭଲରେ ହିଁ ଥାଉନ୍ ସବୁଦିନେ। କିଏ କାଣା କଲେନ, ଖାଇଲେନ କି ନାଇଁ, ନାସ୍ତା କଲେନ କି ନାଇଁ? ମୁଇଁ ନାସ୍ତା ଏବେ ଜଷ୍ଟ କଲି, ମିନିଟେ ଆଗରୁ। କାଣା କଲି କି ସେଟା ଚୁଡ଼ା ଆଉ ଦହି, ସରି, ଦହି ମୁଇଁ ନାଇଁ ଖାଇ, ମୁଇଁ ବାବୁ ନାଇଁ ଖାଇ କିନି ଦହି, ତ ମୁଇଁ ହେଥିଲାଗି ବୋଲିକି ମୁଇଁ ଖାଇଲି କ୍ଷୀର ସାଙ୍ଗରେ। ଚୁଡ଼ା କ୍ଷୀର ଖାଇଲି। ଆଉ ସ୍ନେହା, ମୋର ହଜବେଣ୍ଡ ସମସ୍ତେ ମାନେ ଆଜି ଚୁଡ଼ା ଦହି ଖାଇଲେ, କଦଳୀ କାଣା କାଣା। ଲେକିନ୍ ମୁଇଁ ବି ଦହି ବି ମତେ ବି ପସନ୍ଦ ହେଲେ ଖାଇଥିତି, ହେଲେ ବାବୁ ନାଇକା ଦହି ପକେଇଲେ ଖାଏ କି ନାଇଁ ଖାଏ କିନି, ହେଥିଲାଗି ବୋଲି ମୁଇଁ ବି ନାଇଁ ଖାଇନ। ଆଉ ଭାତ ହେଇଗଲାନ। ବାକି ଏବେ ଅଣ୍ଡା ଆଳୁ ସିଝେଇଛେ ନାଇକା, ସେଟା ସିଟି ନାଇଁ ଆବାର୍, ସି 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 କରୁଛେ। ପୁତଲୁ ଦେଖ ମତେ କେନ୍ତା କରୁଛେ, ତୁଳସୀ ପତର ଫିକୁଛେ, ଦେଖ ମତେ ପାଣି ଫିକୁଛେ। କାଣା କରୁଛୁ ଏଇଟା? ତମକେ ଶୁଦ୍ଧ କରୁଛେ। ମୁଇଁ କାଣା ବିଶୁଦ୍ଧ ଅଛେ କେଁ? ହଁ। ଓହୋ, ମୁଇଁ ବିଶୁଦ୍ଧ ହେଇଛେ? ହଁ। ମରିଥିଲି ଯେ ବଞ୍ଚିଲି କେଁ ମୁଇଁ? ନାଇଁ। ଆଉ? ଶୁଦ୍ଧ କରୁଛେ ମତେ। ପୁତଲୁ ଚୁଟି କାଟିଦେଲା ଯେ କେନ୍ତା ଦିଶୁଛେ? ଅନ୍ଧାର ଦିଶୁଛେ ଆଡୁ। ବେକାର ଦିଶୁଛେ। କେନ୍ତା ଦିଶୁଛେ? ବେକାର ଦିଶୁଛେ। ଆଉ ପୁତଲୁ ବିଚରେ କାଲି ଖୁବଟେ ମାର ଖାଇଛି। ନା ରେ? କଥା କଥାରେ ମତେ ଡରଉଥିଲା ଯେ ପିଟି ଦେଲି ଯେ ବିଚରିକେ କହ ନାଇଁନ। ଆଉ ଦିନେ ଯଦି ହେନ୍ତା କହେଲେ ତ ସିଧା ନେଇକରି ଛାଡ଼ିଦେମି ଯେନେ ବି। ଆଉ ଚାଲ୍ ବୁଲି ଯିମା ବୋଲମି, ଛାଡ଼ି ଦେଇକରି ପଲେଇ ଆଇମି। ଆଉ ଦିନେ ଯଦି ସେନ୍ତା କଥା କହେଲେ। ଆଉ ସେ ଚୁଟି କାଲି କାଟି ଯାଉଛେ, ଦେଖ, ଏ ଯେ ଚୁଟି ଏ ଯେ ଛାଡ଼ି ହେଇକିରି ଅଛି। ତାର ବାପା ଆଇଲେ କହେମି କାଟିଦେବେ ଏଇଟା। ନାଇଁ। ହଁ, ବାବୁ ଯାଇକରି ଆଣ୍ଟି ଘରେ କାଣା କରୁଛି ଯେ କହ ନାଇଁନ। ଆଣ୍ଟିର ଜୀବନ ଖାଉଛି। ହଁ, ସ୍ନେହା ମ୍ୟାଡ଼ାମ ଏବେ ଲାଇଟ୍ ଫାଇଟ୍ ଅଫ୍ କଲେ ମ୍ୟାଡ଼ାମ। ଆଉ ଲାଇଟ୍ ଅଫ୍ କରିକିରି ମ୍ୟାଡ଼ାମ ଏବେ ମିନିଟେ ନାଇଁ ହେବା, ପୁରା ଏବେ ଥକି ଗଲେ ଜାଣିଲି ନା ରେ ବେଟା। ତ ସେ ଏବେ ମୋବାଇଲ ଗୁଟେ ଧରିଛି, ଇୟରଫୋନ ଗୁଟେ ଲଗେଇଛି, ଗୀତ ଶୁଣୁଛେ ବିଚରି। ଆଉ କାଣା କହେମି, ମୁଇଁ ଏବେ ଇଆଡ଼େ ରାନ୍ଧୁଥିଲି। ଆଉ ଆଜି ବେଡସିଟ୍ ନେକା ସ୍ନେହା ଠିକ୍ କରିଛି, ମୁଇଁ ନାଇଁ କରି। ଆଉ କାଲିର କପଡ଼ା ମାନେ ବି କେତେ ଥିଲା ଯେ ବିଚରି ଭାଙ୍ଗଲା ଏବେ। ସେ କାଣା ରନ୍ଧା ବଢ଼ା ତ କିଛି କରି ଜାଣେ ନାଇଁ, ପାଣି ତ ଆଣି ଜାଣେ ନାଇଁ, କିଛି କରି ନାଇଁ ପାରେ। ଆଉ ମୁଇଁ ଗୁଟେ କାମ କରସି। ଯଦି କରସି ଆମର ସ୍ନେହା ଘରର କାମ। ଜଣେ ମତେ କହୁଥିଲେ କି ସ୍ନେହାକେ ତମେ ବହୁତ କାମ କରଉଛ, କାଣା କାମ କରାଲି ମତେ ଟିକେ ପ୍ଲିଜ ତମେ ମତେ ଟିକେ କହ ଯେ କାଣା କାମ କରାଲି ଯେ ମତେ ବତ। ପୁତଲୁ, ସ୍ନେହା ଆମର ରାନ୍ଧସି କାଁ? ହେଁ? ରନ୍ଧା ବଢ଼ା କରି ଜାନେ? ବାସନ ମାଜେ କାଁ? ତାକେ କାଣା ଘର ଯାକ କପଡ଼ା ମାନେ କାଚ ବୋଲି କହିସୁଁ କାଁ? ନାଇଁ ହେ, ନିଜର କପଡ଼ା କାଚସି। ନିଜର କପଡ଼ା ବି କେବେ କେବେ କାଚେ। ଯେନ୍ ଦିନ ମୁଇଁ ଯଦି ନାଇଁ କାଚିଥିବି, ମୋର ହାତ ଟା ଦୁଖଉଥିବା ବେଲେ ତୋର କପଡ଼ା ତୁଇ ନିଜେ କାଚ ବେଲେ ସେ କାଚି ଦେସି ନା ବେଟା। ଆଉ ନହେଲେ ସବୁଦିନ ବି ନାଇଁ କାଚେ ସେ। ଖାଲି ସାମ୍ନାରେ କହୁଛେ। ଆଉ ଯଦି କରସି କାଣା କରସି, କପଡ଼ା ପତର ମୁଇଁ ଯଦି କାଚିଥିମି ଶୁଖେଇଥିମି ବୋଇଲେ ନାଇକେ ଆଣିଦେଲେ ଭାଙ୍ଗି ଭୁଙ୍ଗାକେ ଟିକେ ରଖିଦେସି। ହେନ୍ତା ନାଇଁ କି ଡେଲିଟା ଡେଲି ବି ସେ ବେଡସିଟ୍ ଠିକ୍ କରସି, ଡେଲିଟା ଡେଲି ବି କପଡ଼ା ଭାଙ୍ଗସି, ହେନ୍ତା ନାଇଁ। ତାର ମନ ଲାଗଲେ କପଡ଼ା ଭାଙ୍ଗିଦେବା, ମନ ନାଇଁ ଲାଗଲେ ନାଇଁ ଭାଙ୍ଗିଦିଏ। ହେନ୍ତା ଜରୁରୀ ବି ନାଇଁ କି ସେ ଡେଲି ଭାଙ୍ଗସି, ହେଲା। ଆଉ ଖାଇଲେ ବାସନ ମାଜେ କି କାଣା ହେନ୍ତା କିଛି ବି ନାଇଁ ସେ। ମୁଇଁ ନାଇଁ ବି କରାଏ କି ମୁଇଁ ଜାଣିଛେଁ କି ମୁଇଁ ଗୁଟେ ଟୁକେଲଟେ, ହେଁ। ମୋର୍ ଘରେ ଆଉ କେତେ ଦିନ ରହେବା? ହେନ୍ତା ବି ଦେଖୁ ଦେଖୁ ଏ ଯେ ଏତେ ବଡ଼ ହେଲାନ, ଆଉ 2-4 ବରଷ ରହେବା, କାମ ବାଲି କରି କାମ କର। ଏ ବେଟା, ତୁଇ ପୁରା ସବୁ କାମ କରସୁ, କହିଦେ ତ ଟିକେ କାଣା କାଣା କାମ କରସୁ ଯେ, ହେଁ? ସ୍ନେହା ରେ? ନାଇଁ ପାରବାର୍। ତୁଇ ରନ୍ଧା ବଢ଼ା ଘରର ସବୁ କାମ କରସୁ ନା? ହେଁ? ହଏ, ନାହେଲେ ଜଣେ କହୁଛେ କି ସବୁ କାମ ତମର ସ୍ନେହା କରସି ବୋଲିକିରି କାଲି କହୁଥିଲା ଯେ, ସବୁ କାମ କାଣା କରସି ଟିକେ ମତେ କହ, ଦେଖସି। ତମୁ ଦେଖା। ସେ ଉଲ୍ଟା କାମ ଟିକେ କରୁଥିଲେ ବି ମୁଇଁ ମନା କରସି, ନାଇଁ କରବାଟା ଥାଉ, ମୁଇଁ କରମି ବୋଲସି, ଜାଣିଛ? ମୁଇଁ ନାଇଁ କରାଏ। ମୁଇଁ ଗୁଟେ କାମ କରସି, ଭାଇ ଗାଡ଼ି ଥୋଇ ଦେସି। ପୁତଲୁ ସବୁବେଳେ ତାର ଖେଳବା ବୁଦ୍ଧିରେ କରସି, ପଚାର ସେ କାଣା କରସି। ଯଦି ଧର କଲେ ବି, ବାଇ ଚାନ୍ସ ଯଦି କହେଲେ କହେସି, ପାଣି ବୋତଲ ଟିକେ ଭର ବେଟା, ହେ କି ନାଇଁ କହ? ଫ୍ରିଜରେ ଭରିଦେ ପାଣି ବୋତଲ ଟିକେ ବୋଲି କହେସି, ଯଦି ତାର ଇଚ୍ଛା ହେଲେ କରେ, ନା ହେଲେ ବି ନାଇଁ। ଦିନେ ଦିନେ ପାଟି ବି କରସି, ଫେର୍ ବି ନାଇଁ କରେ। କରୁ ନା ବେଟା? ପାଟି କଲେ ବି, ଦିନେ ଦିନେ ପିଟସି, ଫେର୍ ବି କର ବୋଇଲେ ବି ନାଇଁ କରେ। ଆଉ ଇ ତାର କଥା ହେଲା, ଇଏ କାଣା କରସି, ତାର ଡ୍ୟୁଟି ଟିକେ କପଡ଼ା ଟିକେ ରଖିଦେବା, ଆଉ ଯଦି ବେଡସିଟ୍ ଯଦି ମୁଇଁ ନାଇଁ କରିଥିମି, ଦେଖିଦେବା, ଧର 11 ବାଜିଥିବା ବି ଯଦି ମୁଇଁ ନାଇଁ କରିଥିମି, ଯଦି ଦେଖଲା ତାର ଆଖି ନଜରେ ପଡଲା ତ ତାର ମନକେ ଲାଗଲେ ମାତା କରବେ, ନା ହେଲେ ବି ପଡିଥିବା, ହେଲା। ଜରୁରୀ ନାଇନ କି ସେ ନାଇଁ କରବା, ପଚରାବି। ଭାଇ କେନ୍ କାମ କରସି? ନାଇଁ ରେ? ଯଦି ମହାପ୍ରଭୁ ମୁଡରେ ଅଛନ୍ ବେଲେ କରସି, ନା ହେଲେ ନାଇଁ କରେ, ପଡିଥାଉ ନ ସେନ୍ତା। ଶୁନ, ଇନେ ନାଇଁ କାଁ, ଗୋଟେ ଧର ଗିନାଟେ ବି ଯଦି ସକାଳୁ ବି ବେଳବୁଡ ତକ୍ ବି ଯଦି ପଡିଛି, ଯଦି ଆମର ସ୍ନେହାର ମୁଣ୍ଡ ଅଛେ ତ ସେ ଗିନାକେ ନେଇକରି କିଚେନ ରଖିକରି ଆଇବା, ନାହେଲେ ସେନେ ପଡ଼ିଥାଉ, ସେନେ ଚାରି ଥର ଖୁରେଇ ଖୁରେଇ ଯିବା, ଖୁରେଇ ଖୁରେଇ ଆଇବା। ପଚାର। ହେଲା। ସତ୍ କି ନାଇଁ ସ୍ନେହା କହ? ମାମି, ଭାଇ କେନ୍ କାମ କରସି? ଆଉ ଭାଇ କାଁ କରସି? ଯେତେ ଜିନିଷ ପତ୍ର ତ ସବୁ ତଲେ ଫିକି, ଦେଖ, କାଲି କପଡ଼ା କାଣା କରିଥିଲା, ଦେଖିଥିଲେ ନା କାଲି ଭିଡିଓରେ? ଯେତେ ସବୁ ଇନ ବହି ପତ୍ର ସବୁ ଫିକିଥିଲା, ଆଉ ଯେତେ କପଡ଼ା ମାନେ ସବୁ ଫିକିଥିଲା। ଫେର୍ ଦେଖ, ଏଟା ସଜା ହେଇକି ରଖା ହେଇଛି, ଫେର୍ ତାର ଆସିଗଲା ବେଲେ ଫେର୍ ତାର ପକେଇବା। ଆଉ ଇନର ଜିନିଷ ପତ୍ର ବି ଯେତେ ଉଠବା ଇନ, ଇନଟା ସବୁ ଇଆଡ଼େ ସିଆଡ଼େ କରିଦେବା। ଇ ବହି ପତ୍ର ଦେଖ ଏବେ କେତେ ସୁନ୍ଦର ସଜା ହେଇକି ଅଛି। ଯଦି ରୁମ୍ କେ ମହାପୁରୁ ଫେର୍ ଆସିଗଲା, ଏଟା ବି ସବୁ ଇଆଡ଼େ ସିଆଡ଼େ ହେଇଯିବା। ତମେ କରବ ତ କେତେ କରବ? ଫେର୍ ବି ନିକେ ଆମେ ବହୁତ କରସୁଁ। ଆମର ଘର କଥା କହୁଛେ, ମୋର ଛୁଆକେ ଦେଖିଲା ବେଳେ ଆମେ ବହୁତ କରସୁଁ, ହେଲା। ମୁଇଁ ପଟା ଝାଡୁ କରିଦେସି ବାକି। ହଁ, ତୁଇ ଆଉ କହ ନାଇଁ ନ। ଏ ଦେ ମାତା କହିଲେ। ବାବୁ ଝାଡ଼ା ବସଲାନ। ଯା, ଏଟା ଭିତରେ ପାଣି ପୁରି ଗଲା, ଯା, ପାଇପ୍ ବନ୍ଦ କରିଦେବୁ, ଯା। Filter switch off. ହଁ, ତ ଏନ୍ତା ଆମ ଘରର କାମ, ମୁଇଁ ପୁତଲୁକେ ବି ନାଇଁ କହେ କାମ କର ବୋଲି। ଦେଖ, ବୋତଲ ମାନେ ଖାଲି ହେଇକିରି ଅଛି, ଫେର୍ ବି ମୁଇଁ ନାଇଁ କହବାର୍ କି ଭର ବୋଲିକିରି। ଇଆଡ଼େ ଅଣ୍ଡା ଆଳୁ ସିଝେଇ ଦେଇଛେ, ଅଣ୍ଡା ଆଳୁ ସିଝେଇ ଦେଇଛେ, ଭାତ ହେଇଗଲାନ। ତ ଡାଲି ଟିକେ ଫେର୍ କରମି, ଇ ପ୍ରେସର ନାଇଁ କରେ, ଆଉ ଗୋଟେ ପ୍ରେସରରେ କରିଦେବି ଡାଲି ଟିକେ। ଏନ୍ତା ତ କରବା ଆଉ। ଇଟା, ଏ ଦହି ଇନ କିଏ ଖାଇକି ରଖିଛ ଗିନାଟା? ଦେଖ, ଆମର ସ୍ନେହା କାମ କରେ ବୋଲି କହୁଥିଲା ନା, ସାଙ୍ଗେ ସାଙ୍ଗେ ପ୍ରୁଫ ହେଇଗଲା। ଦେଖଲ, ଦହି ଖାଇଛି, ଦହି ଚିନି ଇନ ବେଡରୁମ ରେ ଖାଇଛି ବସିକି, ଗିନା ଇନ ରଖିଦେଇଛି, ହେଲା। ଦେଖ, ସେଟା ଚାହିଁଥିଲେ ବାରିଆଡ଼େ ରଖିପାରତା କି ନାଇଁ? ଆଉ କାଣା ବୋଲୁଥିଲ ମତେ କାଲି? ନାଇଁ, ତମର ସ୍ନେହାକେ ସବୁ କାମ କରାସ, ମୋର ଛୁଆ ବହୁତ କାମ କରସି, ହେଲା। କହ ନା ଏନ। ଦେଖ, ଏବେ ଇନ ସେଟା ସେ ଚୁଡ଼ା ଖାଇଥିଲେ, ଦେଖ, ସେଟା ଖାଇଲାଟା ଇନ ଅଛି। ଆଁ? ଏଟା କିଏ ଖାଇଥିଲା? ତୁଇ? ଦହି ଚିନି କିଏ ଖାଇଥିଲା? ତ ଗିନା କାହିଁକି ରଖିଥିଲୁ ଏଠି? ଏ ଗିନା ହେଠି ରଖିଥିଲୁ, କାଁ ହେଲା ଯେ? ଦେଖଲ ତ, ପ୍ରୁଫ ସାଙ୍ଗେ ସାଙ୍ଗେ ହେଇଗଲା। ଲାଇଟ୍ ଅଫ୍ କରିଦିଅ, ମ୍ୟାଡମ ଶୋଇବେ ଏବେ। ତୁ ଗାଧଲୁ ନା କାଁ? ବାପା ଆସବେ, ଯା ଗାଧବୁ ଯା, 12:30 ହେଲାନ, ଜଲଦି ଯା। ଆମେ ନା ଖରା ଲାଗି, ଗରମ ଲାଗି ବୋଲି ସବୁବେଳେ ରୁମ୍ ମାନଙ୍କର ଲାଇଟ୍ ମାନେ ଅଫ୍ କରୁଛୁ, ଭଲ୍ ନାଇଁ ଲାଗବାର୍। ଲାଇଟ୍ ମାନେ ଜଳିଲେ ଆଉ ଗରମ ଲାଗୁଛି ବୋଲେ। ଆମର ଘର ତ ବଲ୍ ମାନେ ଜେଡ଼େ ଜେଡ଼େଟା ଯେ କାଣା କହେବ, ଆଉ ଗରମ ଲାଗୁଛି। ତ ଦେଖୁନ୍, ଏଇ ଲାଇଟ୍ ବି ସବୁ ଅଫ୍ କରିଦେଲି, ଇନଟା ବି, ଇନଟା ବି। ଯା। ଆଇଲ? ଓ ମାମା। ମୁଇଁ ଯାଏସି ରାନ୍ଧି ରୁନ୍ଧା ଦିଏ ବା, 12:30 ବାଜି ଗଲା ନା, ମୋର ହଜବେଣ୍ଡ ଫେର୍ ଆସିଯିବେ। କାଣା ହେଲା? କାଣା ହେଲା କହ? ଏ ବାବୁ, ତୁଇ କେନ୍ତା ବିନ୍ଦି ଲଗେଇଛୁ ଟିକେ ଦେଖେଇ ଦେ ତ ଧନ। ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ। ବିନ୍ଦି। ଦେଖ, ମୋର୍ କେତେ ବଡ଼ ପାଟି ଅଛି, ମୁଇଁ କେନ୍ତା ରଡ଼ି ପାରସି ନା ବେଟା। 5 କେଜିଆ ମାଛ ଗୁଟେ ଦେଲେ ବି ପାଟି ଭିତରେ ଭରି ହେଇଯିବା ନା ବେଟା? ଏଇଟା ହଉଛେ ଭାଇର କାମ। ଦେଖ, ବାବୁ ଧରିକିରି ଆଇଲା, ଜରିକେ କେନ୍ତା ପକେଇଛେ ନ, ଏନ୍ତା କରସି। ଏ ଚେୟାର ଫେୟାର ସବୁ ନଉଟେଇ ନଉଟେଇ ରଖି, ଦେଖ, ଦେଖ। ତାର କେନ୍ତା କାମ ନି ଦେଖ। ହେଲା? ବାବୁର ଗୁଡ଼ରେ ବାଜିଗଲା ରେ, ଚେୟାର ବାଜିଗଲା ଧନୁକେ। ମୋ ସୁନାକେ ବାଜିଗଲା ରେ। ଚେୟାର ବାଜିଗଲା ନା? ହାନୋ। ହାନୋ କରିଦେ ଟିକେ, ହାନୋ କରିଦେ, ଆଜି ଗୁଡ୍ ମର୍ଣ୍ଣିଂ କରିଦେ। ବାବୁ, ଆବା ଗୁଟେ ଦେଇଦେଲୁ। ଏ ମା ଗୋ। ତୁ ଲାତ ମାରବୁ? ଏ ଭଲ୍ୟୁମ ଟିକେ ବଢ଼େଇ ଦେ। ଓ ଗୋ, ଶୁନ। ବାବୁ ଆମର କାନ୍ଦଲେ କ୍ୟୁଟ ଦେଖାଯାଏସି ନା? ମୋ ଧନ ଏଇଟା। ମୋ ସୁନା ଏଇଟା। ଏଇଟା ମୋର ବେବି। ଆଁ? ହେ ବାଲ୍ କେନ୍ତା କଲୁ ନା ସୁନା, କହିଦେ, ବାଲ୍ ଟିକେ କେନ୍ତା କରିଛୁ କହିଦେ। ଆମ ବାବୁ ଆଜି ମୋର୍ ସାଙ୍ଗେ ଗାଧଲା, 9ଟାରେ ଗାଧଲା ଆଜି। ମୁଇଁ ଏବେ କାଲି ବି ବାବୁ ମୁଇଁ ଯେତେବେଳେ ଗାଧଲି ଗଧେଇ ଦେଲି, ଆଜି ବି ମୁଇଁ ଗାଧଲି ଗଧେଇ ଦେଲି। पुष्पराज गाधेगा नहीं। पुतलू गंधरी गाधेगा नहीं। ଯା ମୁଣ୍ଡ ଧୋଇ ଦେବୁ ପୁତଲୁ। ସାମ୍ପୋ ଦେଇଦେବୁ, ଯା ମୁଣ୍ଡ ଧୋଇ ଦେବୁ ଯା। ମୁଇଁ ବି ଆଜି ମୁଣ୍ଡ ଧୋଇଛେ, ଲେକିନ୍ ବାନ୍ଧିକି ରଖିଛେ, ମୋର୍ ଚୁଟି ଶୁଖବାର ବି ନାଇଁ। ହେନ୍ତା ଉଦା ଅଛି ଆଉ ହେନ୍ତା କରି ମୁଇଁ ଅଛେ ନା। ଭାଇ, ବହୁତ ଗରମ। ଟିଟଲାଗଡ଼ରେ ଯଦି କାହାର ଲୁକବା କେବେ ଅଛନ୍ତି କି ନାଇଁ, ଯଦି ଯାର ଘରେ ଏସି ଫେସି ଅଛି ତ କୁଣିଆ କୁଣି ଆସ, ନହେଲେ ନାଇଁ ଆସ ଭାଇ। ମନା କରିଦଉଛେ ମୁଇଁ, ବିଲକୁଲ ନାଇଁ ଆସ, ଏନ୍ତା ଦୁଃଖ ପାଇବ। ଏ କୁଲର ଫୁଲର କିଛି କାମ ନାଇଁ ଦେବାର। ଦେଖ। ଫାଇନାଲି ଏବେ ରାନ୍ଧି ସାରଲି, ଠିକ୍ ମୋର ହଜବେଣ୍ଡ ଆସଲେ ଆଉ ମୋର ରନ୍ଧା ବି ଠିକ୍ ସରଲା ବୁଆ। ସେ ଟାଇମ୍ ଟେବୁଲ ଦେଖଲା ପରେ ମୁଇଁ ରାନ୍ଧୁଥିସି ଦେଖ ସବୁଦିନେ। ଏବେ ଏଟା ଅଣ୍ଡା ତରକାରୀ ହେଇଗଲା। ଆଳୁ ଟିକେ ଆଜି ପକେଇଛେ, ପୁତଲୁ ଆଳୁ ପକା, ଆଳୁ ପକା ହଉଥିଲା ଯେ ଆଳୁ ଟିକେ ପକେଇ ଦେଇଛେ। ଆଉ ଏଟା ଡାଲି କରିଛେ ବାବୁ ଲାଗି ବୋଲିକିରି। ଲେକିନ୍ ଆମେ ଅଣ୍ଡା ଆଳୁ ତରକାରୀ କଲେ ନି କାଁ, ଡାଲି ଟିକେ ଏତେ କିଏ ପସନ୍ଦ ନାଇଁ କରନ୍, ମୋର ହଜବେଣ୍ଡ ବି ପସନ୍ଦ ନାଇଁ କରନ୍ କି ମୁଇଁ ବି ନାଇଁ କି ଛୁଆମାନେ ବି ନାଇଁ। ଅଣ୍ଡା ଝୋଳ ସାଙ୍ଗେ ଖାଇବାର୍ ଲାଗି ନା ଭଲ୍ ଲାଗ୍ସି ମତେ ଗରମ ଭାତ, ତ ହେଥିଲାଗି ବୋଲି ଟିକେ ଝୋଳିଆ କରିଛେ। ରାତିରେ ତ ଆମେ ହେଲେ ମୁଇଁ ଅଣ୍ଡା କିନି କେବେ ତରକାରୀ ନାଇଁ କରେ, କାଏଁ ଯେ କି ଭଲ୍ ନାଇଁ ଲାଗେ ଯେ। ଅଣ୍ଡା ଭୁଜିଆ କରିଦେସି, ନାଇଁ ତ ଡାଲି ଅଣ୍ଡା ଫ୍ରାଏ କରିଦେସି ହେନ୍ତା। ଲେକିନ୍ ବେଳାରେ ଯଦି କେବେ ଡାଲି, କାଣା କି ଯଦି ବେଳାରେ ଯଦି କେବେ ବି ଅଣ୍ଡା ତରକାରୀ କରବି ନି କାଁ, ତ ଝୋଳ କରସି। ମତେ ଭାତ ସାଙ୍ଗେ ନା ଗରମ ଭାତ ସାଙ୍ଗେ ବହୁତ ଭଲ୍ ଲାଗ୍ସି। ଆମର ଆଖି ମାନେ ଆଜି କେତେ ପୋସି ପୋସି ଯାଇଛେ ନା, ପୁରା ଜର ଆନଲା ପରି। ଭଲ୍ ଲାଗବାର୍ ନାଇଁ, ମୋର ମାଇଣ୍ଡ ଟିକେ ଭଲ୍ ଲାଗବାର୍ ନାଇଁ, ତ ହେଥିଲାଗି ଏନ୍ତା ଲାଗୁଛେ, ଯାହାହେଲେ ଆଖି ମାନେ ପୋସି ପୋସି ଯାଇଛେ କେତେ କେତେ ନା। ତ ଝାଳରେ ମୁଇଁ ଖାଲି ଗାଧୁଛେ ନା, ଜାଣିଛ, ଡ୍ରେସ୍ ପିନ୍ଧିଛେ ଯେ ଆଜି ଏତେ ଗରମ ଯେ କହ ନାଇଁ ନା। ଆଉ କେତେବେଳେ ଗାଧବ? ପୁରା 2 ବାଜିଲାନ ଦେଖ। ମୁଁ ଗାଧିକି ଯାଇଥିଲି, ଆଉ ଥରେ ଗାଧେମି। ହଁ? ଗରମ କେନ୍ତା ଲାଗୁଛେ। ହଁ। ମୋର 3000 ଟଙ୍କା ପଠା। ଏ ବା, କାଲି ପଠାଲି 3000 ଟଙ୍କା, ଫେର ଏବେ ପଠାମି, ମୁଇଁ ନାଇଁ ପାରେ। ଆକାଉଣ୍ଟ କ୍ଲୋଜ କରିଦେମି। କାଣା କ୍ଲୋଜ କରିଦେବ ତ? ନା, ବੜਾ ହେନ୍ତା କର ଯେ ମତେ ଭଲ୍ ନାଇଁ ଲାଗେ ମା। କାଲି ବି 3000 ଟଙ୍କା ଦିଅ ବୋଇଲ, ଦେଲି, ଫେର ଆଜି ଫେର ଏବେ 3000 ଟଙ୍କା ବୋଇଲେ ତମେ ଦେବା ଲାଗି ମାଗିଥିସ, ନେଇ ଦେଇଥିସ। ହଏ। ହଏ, କାଣା? ଭାବ ଏଟା ଫିକ୍ସ ଡିପୋଜିଟ୍ ଅଛି, ନାଇଁ ବାହାରେ ପଇସା। କାଣା ରାୟପୁର ପଠାବାର ଅଛି? ଦିଅ ରେ, ଟିକେ ବାହାର କରି କରିଦିଅ। ବନ୍ଦ କର, କେତେ ଟିକେ ଗରମ ହେଲାନ। ମୁଇଁ ଯିମି କାଁ? ମୋର୍ ଘରେ 2, 3, 4 ଦିନ ରହିକିରି ଆଇମି। ମରିଯିବୁ ବଡ଼େ। ମତେ ନା କେବେ ହେଲେ ମୋର୍ ହଜବେଣ୍ଡ କହିତେ କି ଯା ଯିବୁ ତୋର୍ ବୁଆ ଘରେ ଦିନେ 2 ଦିନ ରହିକିରି ହେଲେ ଆଇବୁ ବୋଲତେ। କେବେ ଦିନେ ସୁଖ ମତେ। ଶୁନ ନ, ଗୋଟେ କଥା ଶୁନ ତ। ଗାମଛାଟା ଦିଅ ନ କୋ। ଦିଅ ତ, ଶୁନ। ଜାଲ ରେ ମୁଁ କେନ୍ତା ଟିକେ ଶୁନ ତ, ଶୁନ। ହଁ, କହ। କେବେ ଦିନେ ହେଲେ କହି ଖୁସିରେ ଯା ଯିବୁ ତୋର୍ ବୁଆ ଘରେ 2 ଦିନ ରହିବୁ ବୋଲି? You go out, କାଇଁଟା ବୋଲସନ୍ ଯେ, ରୁହ ଟିକେ ମନେ ନାଇଁ ପଡ଼ଲା। ନାଇଁ କୁହ ମୋର୍ ବୁଆ ଘର ଗାଁ ନା। ଗାଁ ନା ନାଇଁ କହେବାର୍ ଯେ, ସବୁବେଲେ ଲାଗି ତିନ୍ ତଲାକ୍ କରିଦେମା। ତିନ୍ ତଲାକ୍ କରବାର ଆଗରୁ ମାସକେ 30,000 ଟଙ୍କା ଦେବ ସେ ବର୍ଷା ଅନୁଭବ ପରି ବେଲେ ଏବେ ସାଙ୍ଗେ ସାଙ୍ଗେ ତିନ୍ ତଲାକ୍। ମା, କାହାର ନା ନାଇଁ ଧରତେ ହେଟା କୁକୁର। କୁକୁର ମାନେ ପୁରା। ହାଁ? ହେ ତାକର କାଇଁ ଇଜ୍ଜତ ମହତ ଅଛି, ହେ ତାକର ନା। ବର୍ଷା ଅନୁଭବ 30,000, ତାଙ୍କ କାଇଁ ଇଜ୍ଜତ ମହତ ଅଛି, କୁକୁର ମାନେ ବୋଲୁ। ସତ୍ କଥା ହେଲା, ପୁରା ଆମର ଓଡ଼ିଶାର ଦେଖ, ସେମାନେ ପୁରା ଏକ ନମ୍ବର ହିରୋ ହିରୋଇନ ହେଇକିରି ଅଛନ୍, ଲେକିନ୍ ତାଙ୍କର ଇଜ୍ଜତ ମହତ ପୁରା କିଛି ହିଁ ନାଇଁ ନା। ସେ ଗୁଟେ ସାଂସଦ ହେଇକିରି ଅଛେ, ବର୍ଷା ଗୁଟେ ହିରୋଇନ ହେଇକିରି ଅଛେ, ଲେକିନ୍ ଦେଖ ତାଙ୍କର ପରିସ୍ଥିତି କାଣା ଯେ କରିଦେଲା ଭଗବାନ। ହିରୋ ହେଇକିରି କାଇଁ ଇଜ୍ଜତରେ ରହେଲା, ହିରୋଇନ ହେଇକିରି କାଇଁ ଇଜ୍ଜତରେ ରହେଲା, ସାଂସଦ ହେଇକିରି କାଇଁ ଇଜ୍ଜତରେ ରହେଲା, କି ଏତେ ବଡ ଘରର ହେଇକିରି କାଇଁ ଇଜ୍ଜତରେ ରହେଲା। ମାଇକିନା ଭିକାରୀ ପରେ ମାସ ପୁଲେ ଟାକିଥିବା ପଇସା ଦେ ବୋଲିକିରି ଘଇତା ଦେବା, ଲେକିନ୍ ଘଇତା ମାଇକିନା ହେଇକିରି କାଁ ଖୁସି ପାଇଲେ? କିଛି ହିଁ ନାଇଁନ। ଏନ୍ତା ଜୀବନ ବଞ୍ଚବା ଅପେକ୍ଷା ଏକା ମରିଯିବାଟା ହିଁ ଭଲ, ଏତେ ବେସରମ ହେଇକିରି ବଞ୍ଚବାଟା। ଛି। ସେଲା ଲଭ୍ ମ୍ୟାରେଜ କରିଛ, ହିରୋ ହିରୋଇନ ହେଇକିରି ଅଛ, ଏତେ ବଡ ତୁଇ ପୋଷ୍ଟରେ ଗୁଟେ ସାଂସଦ ହେଇକିରି ଅଛୁ, ଏତେ ଇଜ୍ଜତ ପାଇବା କଥା ତ ଯେ କହ ନାଇନ, ହେଁ? ବଡିଗାର୍ଡ ତାଙ୍କର ପଛେ ବୁଲୁଛନ୍, ଲେକିନ୍ କାଁ କରବ, ନିଜର ମାଇକିନା ହିଁ ଘଇତାକେ ମାନବାର୍ ନାଇଁ, ଘଇତା ହିଁ ମାଇକିନାକେ ମାନବାର୍ ନାଇଁ, ଏନ୍ତା ଘଇତା ମାଇପକେ। କାହିଁ ଯାଉଛୁ ତୁଇ ଘଣ୍ଟା ପିନ୍ଧିକିରି? ଶୁଭ ବାବୁ। ସେ ଲଗାଉଛେ, ସେ ଲଗାଉଛେ। ମାମା। ଘଣ୍ଟା ପିନ୍ଧିଛି ଗୋ ଆଣ୍ଟି, ଦେଖ। ମତେ ଇଏ ପଚାରୁଛନ୍ କି ତମେ ଦିନ ସାରା ତ ଖାଲି ନ୍ୟୁଜ୍ ଦେଖୁଛ। ହେ ବଲ୍ ଟିକେ ଛେକି ହୁଅ, ମୁଣ୍ଡ ଟିକେ ଏନ୍ତା କର, ଅଲଗା ଦିଶୁଛି। ହଁ, ନାଇଁ, ନାଇଁ, ବଲ୍, ହଁ। ଆରେ ପୁରା ମିଡିଲରେ ରୁହ, ହଁ। ତ ମତେ ପଚାରୁଛନ୍ କି ମାନେ ଦିନ ସାରା ତମେ ନ୍ୟୁଜ୍ ଦେଖୁଛ ଖାଲି, ଆଜି କାଣା କାଣା ହେଇଛି ମତେ ଟିକେ କୁହ ବୋଲୁଛନ୍। ମୁଇଁ ଖାଲି ରାତି ଦିନ ନ୍ୟୁଜ୍ ଏକା ଦେଖୁଥିସି, ଯଦି ଟିକେ ଟାଇମ୍ ପାଇଲି ବୋଇଲେ। ଆଜି ମହାପ୍ରଭୁ ଆସିଗଲେ 9:15ରେ, ଆଉ କାଲି ରାତି କେତେବେଳେ ଆସିଥିଲେ? ରାତି 2:20ରେ କାଲି ଘରକେ ଆସିଥିଲେ, ଆଉ 2:20ରେ ଏକଟିଆ କାଲି ଖାନା ଖାଇଲେ। ସବୁ ଖାଇଲ କି ନାଇଁ ଗୋ? ଗୁଟେ ରୁଟି ନାଇଁ ଖାଇ ନା? ଅଛି ଏବେ ତକ୍ ସେ ରୁଟି, ଏବେ ତକ୍ ନାଇଁ ଖାଇ। ଏ ବୁଆ। ମହାରାଣୀ ଭିକ୍ଟୋରିଆ ଆସଲ। ଆଉ ସେ ଚାଲା ଚାମାନଟା କାହିଁ ଗଲା ସି? ଓ, ଆଡା, ଆଡା। ବାବୁ ଆଇଡିଆ ନାଇଁ ବୋଲବାର, ଆଡା ବୋଲବା, ଏନ୍ତା ଏନ୍ତା କରିକିରି ଆଡା। କି ଗେଲ ରେ। ବାବୁ ଏବେ ଗାଧି ଯାଅ, ନାଇଁ ଗଧେବ। ଏବେ ଗାଧି ଗୁଧା କରି ତାର ଜନମ ହେଲା ବେଳେ ଡ୍ରେସ ପିନ୍ଧିଛି। ଆଜି କେନ୍ତା ଦିଶୁଛି, ବେବିଟା ପରି ଦେଖାଯାଉଛି। ତମେ ତ ଆମ ଟିଭିରେ ପଇସା ପକେଇ ଦେବା ନା, ସବୁବେଳେ ସେ ଛୁଆ ଯାଉଛି, ସେ ମାଗି ଖିଆ ଛୁଆ ପରେ ଟିଭି ଦେଖି ତାଙ୍କ ଘରକେ। ପଇସା ପକେଇଦେଲେ କାଁ ହେତା? କଟପ୍ପା ହେଇଯାଉଛି ସବୁ। ବାବୁ, ପକେଇଦେବ କାଁ? ହଁ। ଯା, କଏନ ଦୁଇ ଚାରଟା ପକେଇ ଦେ। ମୁଇଁ ଜାନମି କାଁ, ନିଜେ ନିଜେ ପକାମି ନାହେଲେ। ନାଇଁ ବୁଆ, ମୋର୍ କାଁ ଯାଉଛେ ପଇସା। କଣା ଥିବା ହେନେ କଏନ ଦୁଇ ଚାରଟା ଗଲେଇ ଦେବା। ମୁଇଁ ଯେତେବେଳେ ଛୋଟ ଥିଲି କିନି, ଟିଭିରେ ପଇସା ପଡ଼ସି, ଡିସ୍କ ଫିକ୍ସ ବୋଲିକିରି କହନ୍ତି କିନି, ଯେତେବେଳେ ଆମ ଘର ନାଇଁ ଆଣିଥିଲୁ, ତ ଆମରଟା DTH ଲାଗିଥିଲା କିନି ମୋର୍ ମା ଘରେ, ହେଁ, ତ ଯଦି ଡିସ୍କ ଲାଗିଥିଲା ଜଣଙ୍କର ଘରେ ଯେ, ମୁଇଁ କାଁ ପଇସା ପକାନ୍ ମାସକେ ମାସ ବୋଲନ୍ ଯେ, ମୁଇଁ କାଁ ଭାବସି କି ହେନେ 10-20 ଟଙ୍କା ଲେଖା ଏନ୍ତା ପକାନ୍ ଯାହେଲେ, ଦେଖନ୍ ଯାହେଲେ ବୋଲି ମନେ ମନେ ଭାବସି। ସେ ଛୁଆମାନେ ସିଆଡ଼େ ପଢୁଛନ୍, ତ ମୁଇଁ ଇଟା ନିକେ ଗ୍ୟାସ୍ ଫେସ୍ ସବୁ ପୁଛି ପୁଛା ଦେଲିନ। ଇଟା ନିକେ କେତେ ତେଲ୍ ଚିଟ୍ ମାନେ ଇଟା ମାନେ ହେଇଥିଲାନ, ତ ଟିକେ ସର୍ଫ ପାଣିରେ ପୁଛି ପୁଛା ଦେଇଛେଁ ଏବେ। ଆଉ ରନ୍ଧା ରୁନ୍ଧି ତ ସରଲାନ, ଗ୍ୟାସ୍ ଫେସ୍ ପୁଛି ଦେଇଛେଁ। ସକାଳେ ମତେ ଗ୍ୟାସ୍ ପୁଛବାର ଟେନସନ୍ କିଛି ନାଇଁ ଥାଏ, ଏବେ ପୁଛି ପୁଛା ଦେଇଥିସି ମୁଇଁ। ଏବେ ରନ୍ଧା ରୁନ୍ଧି ତ କମ୍ପ୍ଲିଟ୍ ହେଇଯାଇଛି, କ୍ଷୀର ଫିର ଗରମ କରିଦେଲୁନ, ଏବେ ଗଲେ ରୁଟି ତରକାରୀ ଖାଇଦେଲେ, ତାପରେ ଶୋଇଦେମୁ, ଫିର୍ ଦେଖା ହେମା। ରନ୍ଧା ରୁନ୍ଧି ସବୁ କମ୍ପ୍ଲିଟ୍ ହେଇଗଲା, ଏବେ ବୋଜୋରେ ଭୋଗ ବି କଲାନ, ଏବେ ଖାଇମୁ। ବିଲି ଗୁଟେ ହିଆଡ଼େ ମିଆଉଁ ମିଆଉଁ କଲାନ, ବଡ଼ ବିଲି ଗୁଟେ। ତ ଫିର୍ ଦେଖାମା କାଲକେ ନେକ୍ସଟ ବ୍ଲଗରେ, ପୁରା ଫ୍ରେଶ ବ୍ଲଗରେ। ତବ ତକ ବାଏ ବାଏ, ଗୁଡ୍ ନାଇଟ୍। ଆଜି ବନା ହେଇଛି ପରଠା। ଘରଟା ନାଇଁ ବନାଇ, ଆଜି ପରଟା ବନା ହେଇଛି। Yummy, yummy. Yummy, yummy. ପୁତଲୁ କାଇଁ ଯେ ଲୁଚୁଛି? ସେମିଜ ପିନ୍ଧିଛି, ହେଥିର୍ ଲାଗି ଲୁଚୁଛି। ଚାଲ, ଚାଲ, ଖାଇମା, ଚାଲ, ଭୋକ କଲାନ ବା।